ଜୁହାର ସମସ୍ତେ। ଇଟା ପ୍ରାୟ ପହଞ୍ଚି ଗଲୁନ ଆମେ ସ୍ପଟ୍‌ରେ। ଆଉ ଏହେଦେ ଆମେ ନାସ୍ତା କରବାର୍ ଷ୍ଟାର୍ଟ କରମୁ। ବାଜିଗଲାନ 12, ରନ୍ଧ୍ୟା ନାଇଁ ମିଲଲା, ଆଉ ଆମେ ନ ରାନ୍ଧମୁ ବୋଲିକରି ଡିସାଇଡ୍ କଲୁ। ତ ଇଟା ପିଆଜ ପୁଉଜି ଟିକେ କାଟୁଚୁଁ, ମୁଢ଼ି ପାଗ କରମୁ ବୋଲିକରି। ସବୁଥର ଘିଚି ରାଗଡ଼ି କରି 20 ଜଣ ତ ହେଇଯାଏସନ୍, ବାକି ଏଥର 18ରେ ରହିଗଲୁ। ଆଉ ରୂପକାନ୍ତି କେତେବେଲେ ବାସନକେ ଧୁଉଛନ୍ ଯେ ଆମେ ଜାନିନି। ମୁଇଁ ବସି ପଡ଼ଲି ଖାଏବାର୍ ଲାଗି। ଭାଷଣ ଥୁଡ଼େ ନି ମାରଲେ ହେବା, ଏକଲା ନି ଖାଏବାର୍ ହୋ, ସମସ୍ତେ ଖାଉଛୁଁ। ରହ, ଇ ଝୋଲ୍ ଟିକେ ପିଇଦେସି, ଆଉ ତାପରେ ଦେଖାମି ସମସ୍ତେ କେନ୍ତା କେନ୍ତା ଖାଉଛନ୍ ଯେ। ଦେଖୁନ୍, ଖଲିମାନଙ୍କୁ ବାଢ଼ି ଦେଇଛୁଁ, ଆଉ ଦୁଇ ଜଣ ତିନ୍ ଜଣ ହେଇକରି ସାଙ୍ଗ ହେଇକରି ଖାଉଛୁଁ। ତାର୍ ପରେ ଆମେ ଲାଗି ପଡ଼ଲୁ ରନ୍ଧା ବଢ଼ା ଡ୍ୟୁଟିରେ। ଆମେ ଆମର୍ ଦୁଃଖ ଜାନୁ, ଆଉ ଇଆଡ଼େ ମୀନା ତାର୍ ଦୁଃଖ ଜାନେ। ତାର୍ ଝିକେ ମେକଅପ୍ କରିଦେଲା, ଆର୍ ଫେର୍ ଇଟା ସେଟା ମେକଅପ୍ ହଉଛି। ସତେ ତାକେ ଲାଗୁଥିବା କାର୍ ବିହାଘର୍ ଆଇଛି ବାଗିର୍, ଭାବୁଥିବା ମୋର୍ ବିହାଘର୍ ଆଇଛେଁ ବୋଲିକରି କାଏଁସି। ଆଉ ଇ ଜାଗାରେ ପକୋଡ଼ା ଛନା ହଉଛେ ନେକ୍ସଟ ଫେଜ୍ ଖାଏବାର୍ ଲାଗି। ଛାନବାର୍ ଲୋକ୍ ତ କେଡ଼େ ସୁନ୍ଦର୍ ବସିକରି ଛାନି ଦଉଛନ୍, ଯେତେ ସେତେ ଅସ୍କଟିଆ କାମ୍ ତ ମୁଇଁ ନ କରିଛେଁ। ଇ ପୁଆଲ୍ ଗୁଡ୍ଡାରେ ଫଟୋ ନି ହେଲେ ଆମର୍ ବ୍ୟାଚ୍ ପିକନିକ୍ କମ୍ପ୍ଲିଟ୍ ନି ହୁଏ। ସବ୍ ଡିସାଇଡ୍ କରୁଛନ୍ କେନ ଫିକି ହେବେ ଆର୍ କେନ ବସବେ। ଗୁଟେ ରାଉଣ୍ଡ ଉଧଲି ସାରଲେନ, ମତେ ଫେର୍ ଡାକସନ୍, ମୁଇଁ ଟିକେ ଚିନ୍ତା କରୁଛେଁ, ବାକି ସାଙ୍ଗମାନଙ୍କୁ ଛାଡ଼ିକରି ଯିବି କେନ୍ ଆଡ଼େ? ତ ମୁଇଁ ବି ଫିକି ହେଇକରି ବସିଦେସି। ଆଉ ଇନ ଟିକେ ରିଲ୍ ସୁଟ୍ ଆଉ ଭିଡ଼ିଓ ସୁଟ୍ ଆମର୍ ମାନକର୍ ହେଇଯାଏସି। ତାପରେ ଡିସାଇଡ୍ ହେସି କାଣା କାଣା କରମୁ ବୋଲି। ଏତେ ଅନ୍ୟାୟକାରୀ ସାଙ୍ଗ ଦୁରା କାଁରେ, ମୋର୍ ଇ ଗୁଟେ ସ୍କୁଟି ଉପରେ ସବୁ ଫୋନ୍‌କେ ଥୁଇ ଦେଇଛନ୍ ଯେ, ହେ ଆର୍ ବଚଲାନ। ଆର୍ ତାର୍ ପରେ ଆମର୍ ରିହର୍ସାଲ୍ ହେଇଗଲା ଷ୍ଟାର୍ଟ। ରିହର୍ସାଲ୍ ସରଲା ପରେ ଫାଇନାଲ୍ ଟଚ୍ ହେଲା, ଯେନ୍ଟା କି ଆପଣମାନେ ଦେଖି ସାରଲେନ। ଆଉ ଏବେ କେକ୍ କଟିଂ ହେବା। ଇ ଛୁଆକର୍ ଔଷଧ ଏତ୍କି ଯେ କହେଲେ ନି ସରେ। କେକ୍ ଦେଖିକରି ଏନ୍ତା ପ୍ରିଟେଣ୍ଡ କରୁଥିସନ୍ ସତେ କାର୍ ବର୍ଥଡେ ଅଛେ, ଆର୍ ଜଣେ ତାର୍ କେକ୍‌କେ କାଟିଦେବା ଲେଖେ, ମୁଇଁ ଧର୍ମି, ମୁଇଁ ଧର୍ମି ବୋଲି ମାର୍ ଲାଗସନ୍। ସବକୁ ଗନ୍ଧେ ପୁଷ୍ପେ ସେଟା ଛୁଇଁକିରି ଆମେ କଟିଂ କରିଦେସୁଁ। ଆଉ ଇଥର ତ ଯେଡ଼େ ବଢ଼େ ପିସ୍‌ଟେ ମତେ ମିଲିଥିଲା ଯେ କହେଲେ ନି ସରେ, ଗବ କରି ସେଟା ଖାଇଦେଲି। ଆର୍ ସେଟା ଖାଇ ସାରଲା ପରେ ତରସରେ ବସି ପଡ଼ଲୁ ଆମେ ଲଞ୍ଚ ଖାଏବାର୍ ଲାଗି, କାରଣ ରନ୍ଧ୍ୟା ନି ଥାଇକରି ବି ଆମେ ଖାନା ବନେଇ ଦେଇଥିଲୁ ଟାଇମ୍‌ରେ। ଖିରିଟା ଏକ ନମ୍ବର ହେଇଥିଲା। ଆଉ ବଢ଼ା କୁଢ଼ା କରବାର୍ ଲାଗି ସମସ୍ତେ ଅଥା ହେଇଯାଇଥିଲେ ବଏଲେ ଗୁଟେ ଗୁଟେ କରି ପାସ୍ କରିଦଉଁ ବଏଲୁ। କେତେଟା ସାଙ୍ଗ ଆମର୍ ବାଢ଼ି କୁଢ଼ି ବି ଲାଗଲେ। ଭାତ ହେଇଥିଲା, ଦହି ବୁନ୍ଦି ହେଇଥିଲା, ମଟନ୍, ଡାଲି ଆଉ ଖିରି ଏକ ନମ୍ବର ସବୁ ହେଇଥିଲା। ଏହେଦେ ଅଧା ଜଣ ଭରା ଥୁଆ କାମରେ ଲାଗଲେ, ଅଧା ଜଣ ବାସନ ଧୁଆରେ, ଆଉ ଯାହା ଯାହାକେ ହଡ଼ବଡ଼ି ଥିଲା ସେମାନେ ଯିବାର୍ କାମରେ ଲାଗଲେ। ସର୍ବସୁଖେ 2026ର ବ୍ୟାଚ୍ ପିକନିକ୍ ସରଲା।